ສະຫວັດດີຄັບທຸກຄົນ ບັນຍາກາດຊ່ວງທ່ຽງໆທຸກຄົນ ແນວເປື່ອຍໝົດກ້ຽງເລີຍ ບໍ່ພໍຂາຍຊ້ຳ ດຽວຊິຫາເອົາແນວໝໍ້ຂຶ້ນມາກ່ອນທຸກຄົນ ເພາະວ່າແນວໝໍ້ກໍຍັງບໍ່ທັນເປື່ອຍເນາະ ຫາເອົາທີ່ມັນເປື່ອຍຂຶ້ນມາກ່ອນ ລູກຄ້າມາຢືນຖ້າເອົາແລ້ວທຸກຄົນ ລູກຄ້າມາສັ່ງກະເພົາເນື້ອເປື່ອຍສອງກ່ອງ ເພາະວ່າເນື້ອເປື່ອຍໝົດກ້ຽງເລີຍ ຫັນໄປນຳຂາຍໄປນຳເນາະ ເນື້ອເປື່ອຍເປື່ອຍບໍ່ທັນ ຫາເອົາແນວໝໍ້ກ່ອນ ອັນທີ່ມັນເປື່ອຍກໍເອົາຂຶ້ນມາໃສ່ກ່ອນ ເພາະວ່າລູກຄ້າກໍເຂົ້າມາລົວໆເລີຍມື້ນີ້ຕອນທ່ຽງ ເນື້ອເປື່ອຍບໍ່ທັນຂາຍເລີຍມື້ນີ້ ຊ້າແດ່ກໍຂໍໂທດລູກຄ້າຫຼາຍໆ ເພາະວ່າເອົາເນື້ອເປື່ອຍຂຶ້ນມາຫັນນຳ ຂາຍໄປນຳເນາະ ມັນເລີຍຊ້າແດ່ ມື້ນີ້ຕອນທ່ຽງລູກຄ້າເຂົ້າມາເລື້ອຍໆເລີຍ ທັງກະເພົາເນື້ອເປື່ອຍ ທັງກະເລົາເນື້ອເປື່ອຍເນາະ ເນື້ອເປື່ອຍກໍບໍ່ທັນ ເປື່ອຍບໍ່ທັນຊ້ຳ ເອົາແບບຫັນໄປນຳຂາຍໄປນຳທຸກຄົນ ແບບນີ້ລະມັນຊິໄດ້ກິນເນື້ອເປື່ອຍສົດໆໃໝ່ໆເລີຍ ເອົາຂຶ້ນມານຳຫັນໄປນຳເລີຍ ເອົາຂຶ້ນມາຈາກໝໍ້ຫັນສົດໆໃໝ່ໆ ລູກຄ້າກໍຈະໄດ້ກິນເນື້ອເປື່ອຍຫອມໆ ຕົ້ມເປື່ອຍໆເລີຍ ຫັນໄດ້ພໍຂາຍແລ້ວກໍມາເຮັດກ໋ວຍຕຽວໃຫ້ລູກຄ້າຕໍ່ທຸກຄົນ ເພາະວ່າຊິຫັນຢ່າງດຽວ ດຽວລູກຄ້າຊິຖ້າດົນເນາະ ຫັນແຄ່ພໍຂາຍໜ້ອຍໜຶ່ງ ແລ້ວກໍຈະມາເຮັດກ໋ວຍຕຽວລູກຄ້າ ດຽວລູກຄ້າຊິຖ້າດົນ ລູກຄ້າຊິໂມໂຫຫິວ ໃຈເຢັນໆກ່ອນເດີລູກຄ້າ ຖ້າບໍ່ດົນດອກ ມີລູກຄ້າມາຢືນຖ້າໜ້າຮ້ານກໍມີເນາະ ສັ່ງເສັ້ນໝີ່ແຫ້ງເນື້ອເປື່ອຍ ອາດຊິຖ້າແດ່ໜ້ອຍໜຶ່ງ ເພາະວ່າເນື້ອເປື່ອຍມັນບໍ່ທັນເນາະ ມັນບໍ່ເປື່ອຍ ຊິຫາອັນທີ່ເປື່ອຍໆຂຶ້ນມາໃຫ້ລູກຄ້າແລ້ວ.